ລ່າສຸດນະຄັບ ໄດ້ມີຂ່າວດ່ວນແຈ້ງເຂົ້າມາ ໃນການຕາມຫານ້ອງອາລຸນໂຊໂລ່ ບົນໂພສຂອງພີ່ຊາຍ ເມື່ອລ່າສຸດທີ່ຜ່ານມາ ຊຶ່ງໄດ້ໂພສຂໍ້ຄວາມຂ້າງຕົ້ນວ່າ ຍາຍເປັນຫ່ວງມາກ ຢາກຮູ້ວ່ານ້ອງຊາຍເປັນໄງບ້າງ ສະບາຍດີໄໝ ແລະ ໄດ້ລະບຸໂພສຕໍ່ດ້ວຍວ່າ ຂໍຄວາມຊ່ວຍເຫຼືອຕາມຫານ້ອງຊາຍ ຂໍຄວາມກະລຸນາຊ່ວຍແຊ ແລະ ຊ່ວຍສັງເກດດ້ວຍຄັບ ນ້ອງຊາຍອາລຸນໂຊໂລ່ ເດີນທາງໄປປະເທດຈໍເຈຍ ເພື່ອຖ່າຍທຳຄອນເທັນພຽງລຳພັງ ຄອບຄົວຕິດຕໍ່ກັບນ້ອງຄັ້ງສຸດທ້າຍ ເມື່ອວັນທີ 13 ກໍລະກະດາຄົມ ປີ 2569 ແລະ ຕັ້ງແຕ່ນັ້ນເປັນຕົ້ນມາ ໄມ່ສາມາດຕິດຕໍ່ໄດ້ທາງໂທລະສັບ ແລະ ທາງອອນລາຍ ທຳໃຫ້ທຸກຄົນໃນຄອບຄົວເປັນຫ່ວງມາກ. ຫາກໃຄທີ່ຢູ່ປະເທດຈໍເຈຍ ຫຼື ມີຂໍ້ມູນເຄີຍພົບເຫັນ ຫຼື ສາມາດໃຫ້ເບາະແສກ່ຽວກັບນ້ອງຊາຍໄດ້ ໄມ່ວ່າຈະເປັນຂໍ້ມູນພຽງເລັກນ້ອຍພຽງໃດ ລົບກວນຕິດຕໍ່ຜົມໂດຍຕົງ ຫຼື ແຈ້ງໄດ້ທີ່ໂພສນີ້ໄດ້ທັນທີ. ທຸກຂໍ້ມູນອາດຈະເປັນປະໂຫຍດຢ່າງຍິ່ງຕໍ່ການຕິດຕໍ່ນ້ອງ. ຂໍຄວາມກະລຸນາຊ່ວຍແຊໂພສນີ້ໄປໃຫ້ເຖິງຄົນໄທໃນຈໍເຈຍ ລວມເຖິງຜູ້ທີ່ຢູ່ອາໄສ ຫຼື ເດີນທາງຢູ່ໃນປະເທດຈໍເຈຍ ເພື່ອເພີ່ມໂອກາດໄດ້ຮັບເບາະແສ. ຂອບພະຄຸນທຸກທ່ານທີ່ຊ່ວຍເຫຼືອ ແລະ ເປັນກຳລັງໃຈໃຫ້ຄອບຄົວຂອງເຮົາ. ແລະ ນີ້ກໍຄືຂໍ້ຄວາມທີ່ພີ່ຊາຍຂອງນ້ອງອາລຸນໂຊໂລ່ໄດ້ໂພສເພື່ອຕາມຫານ້ອງຊາຍ. ແລະ ສຳລັບທ່ານໃດທີ່ພົບເຫັນ ຫຼື ອາໄສຢູ່ທີ່ປະເທດຈໍເຈຍ ຫາກໄດ້ຂໍ້ມູນຂອງນ້ອງອາລຸນໂຊໂລ່ ກໍສາມາດຕິດຕໍ່ທີ່ພີ່ຊາຍຂອງນ້ອງໄດ້ເລີຍນະຄັບ.